ບາຍດີຍາມເຊົ້າຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນເດີຈ້າພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີ. ເປີດມາກໍຮອດຕະຫຼາດນັດອີກແລ້ວພີ່ນ້ອງ ຕະຫຼາດນັດບ້ານເຈ້ຊີຈ້າມື້ນີ້. ເມື່ອວານປ້າບົວໄດ້ຂອງບໍ່ຄົບ ຊິເປີດຮ້ານຂາຍກ໋ວຍຕຽວ ແຕ່ວ່າຂອງຂາຍຍັງບໍ່ຄົບ ກໍເລີຍຕ້ອງມາອີກ ຕ້ອງມາເດີນຊື້ຢູ່ບ້ານເຈ້ຊີອີກວັນໜຶ່ງພີ່ນ້ອງ. ຂາດພວກລູກຊີ້ນ ພວກເນື້ອ ຊິໄປເຮັດເປັນແກ້ວເນື້ອຕຸນ ແຕ່ເມື່ອວານມັນບໍ່ງາມ ປ້າບົວກໍເລີຍບໍ່ເອົາ ເລີຍຊິມາເບິ່ງໃໝ່ມື້ນີ້ພີ່ນ້ອງ. ໄປ ຕາມປ້າບົວເຂົ້າຕະຫຼາດນັດນຳກັນຈ້າ. ລຸງພອນເປັນມືກ້ອງຄືເກົ່າຄືເດີມ. ສະບາຍດີພີ່ນ້ອງ ຍາມມື້ເຊົ້າເລາະຕະຫຼາດອີກຄືເກົ່າ. ປາທູເດີ ໂລລະ 60 ບາດເດີ ປາທູເດີ. ຈາກປ້າບົວໄປພຸ້ນ. ມາ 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 ກ່ອນເນາະ ໄດ້ສາມມື້ ປ້າບົວເລືອກຊີ້ນໝູພີ່ນ້ອງ ຊີ້ນເສດ ມາ ຊີ້ນເນື້ອ ມາເຮັດອັນ ຄຶກຄັກຢູ່ພີ່ນ້ອງ. ຄົນຫຼາຍຢູ່ພີ່ນ້ອງ. ເມັດໃຫຍ່ ບໍ່ມີເມັດນ້ອຍນະ. ປ້າບົວລະເປີດຮ້ານແລ້ວ ເປີດແຕ່ວານນີ້ ເປີດເປັນທາງການແລ້ວ ຈະເລີ່ມກ່ຽວເຂົ້າແລ້ວພີ່ນ້ອງ. ໄປເຮັດເອັນ ໄປເຮັດເນື້ອເປື່ອຍພີ່ນ້ອງ. ງາມ ເອົາໄປຕຸນພີ່ນ້ອງ ຕຸນໃສ່ກ໋ວຍຕຽວ. ໂລເທົ່າໃດສະຕຸດ? ໂລລະ 100 ຈ້າ. ຕອກນີ້ຂາຍມ່ວນແນ່ນ້ອຍ ງາມແນ່ເນາະ. ເຕັມລົດຕອກ. ກ່ຽວແລ້ວເຂົ້ານະ ເຂົ້າອັນກາງບໍ່? ເຂົ້າກາງຄືກັນເນາະ. ຍາຍ ຊີ້ນໝູ ຊີ້ນໝູ. ເພື່ອນຂີ່ລົດມາຕະຫຼາດໄປເກັບເຫັດ ແຕ່ບໍ່ໄດ້ເກັບຢູ່ບໍ່? ເຂົາເຈົ້າຄືວ່າເຫັດອອກ ບໍ່ໄດ້ໄປ. ຊີ້ນງາມໆ ຊື້ເດີ. ໄປບໍ່ໄດ້ຕະຫຼາດດອກ. ເລືອກກ່ອນພີ່ນ້ອງ ແປັບໜຶ່ງ. ແມ່ລອຍນະ ຊີ້ນງາມ. ເລືອກ ຈັ່ງຊິໄດ້ມາຫາກັນໃໝ່. 120 ບາດ ເອົາເດີເທົ່ານີ້. ວານກໍຊື້ແດ່ລະເດ້ ແຕ່ວ່າມາເອົາເພີ່ມ. ຊື້ຢູ່ຕະຫຼາດບ້ານນາຍຸງວານພີ່ນ້ອງ ໄປຕະຫຼາດບ້ານນາຍຸງຢ້ານບໍ່ພໍ. ຍັງບໍ່ພໍກໍຊິໂທຫາເອົາ. ເຮີ້ຍ ພີ່ນ້ອງເຈົ້າ ເຫັນພີ່ນ້ອງເຈົ້າຂ້າງຫຼັງ. ເອົາໄດ້ອີ່ຫຍັງ? ມາຫາຊື້ອັນແນວກິນມາໃຫ້ເດັກນ້ອຍນີ້ແຫຼະ. ກ່ຽວເຂົ້າແລ້ວບໍ່ປ້າ? ຍັງ ວ່າຂໍພັກກ່ອນ. ຟັງເບິ່ງ ຍາມຕົກໜ້ອຍດຽວໜຶ່ງກະ. ໄປ. ກ່ຽວເຂົ້າແລ້ວບໍ່? ຍັງ ກ່ຽວແລ້ວ. ຍັງເລີຍ. ຊື້ຕອກແລ້ວຕຽມໄວ້. ໄດ້ຕອກບໍ່ຈິວ. ສວຍດີເນາະ. ແນວຂາຍຫຼາຍພີ່ນ້ອງ ຊ່ຳດຽວກັບຕະຫຼາດບ້ານນາຍຸງພຸ້ນແຫຼະ ຂອງກິນບ້ານເຮົາບໍ່ຫຼາຍປານໃດ ທັງພຸ້ນປາຂອງປາອີ່ຫຍັງພີ່ນ້ອງ. ປ້າບົວຊື້ນ້ຳມັນອີກແລ້ວ ປ້າບົວບັດນີ້. ແມ່ຄ້າກໍງາມໆ ມັນໃຈດີພ້ອມເດ້. ເນື້ອເພິ່ນງາມໆ ພີ່ນ້ອງ. ອັນນີ້ເຮີ້ຍ ປາຊິ ຫົວເຜົາກໍມີ. ຕ ຕັບຫຍັງ? ຕັບໝູ ຕັບໝູ ບໍ່ຫຼາຍ ຢາກໄດ້ແຕ່ຕັບນີ້ ບໍ່ຫຼາຍ ແລ້ວກາຍເປັນຊີ້ ໄດ້ຕັບໝູ ຕັບໝູມາ ເອົາປາບໍ່ໃສ່ ໝູອັນນັ້ນ ໝູໜ້ອຍ ແຕ່ຄົນບໍ່ໜາຄືບ້ານນາຍຸງປານໃດ ບ້ານນາຍຸງໃຫຍ່ ຕະຫຼາດ ບຸນຊ່ວງເຮືອຫັ້ນເນາະ ຈະບຸນຊ່ວງເຮືອ ຄືຊິຮອດອາທິດຢູ່ດອກ ອັນນັ້ນເປັນ 80 ບາດເນາະ ໂດຍ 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 2 ໂລບໍ່? ກະດູກງົວເດ້ ໂລລະ 10 ບາດ ເອີ ຢາກໄດ້ໂອ້ຍ ມື້ໃໝ່ກ່ອນຍັງຢູ່ ຮຽບຮ້ອຍ ລາວຊິໄປເຮັດອັນທອດອັນກອບ ເຮັດແຄບໝູພີ່ນ້ອງ ມື້ວານບໍ່ໄດ້ ມື້ວານເພິ່ນບໍ່ໄດ້ ມານຳມາອີກ ໝູນະ ຄືບໍ່ໄດ້ໝູນະ ຮະ ໝູໜ້ອຍໆເດີ ປູ ມີປູ ອາຫານທະເລ ຫຼາຍພີ່ນ້ອງ ປຽກເສັ້ນໝີ່ເສັ້ນເຝີເດ້ ມີເລື່ອງໄວ້ຊື້ມາໃຫ້ ມີເລື່ອງເຮົາຍັງຢູ່ ເຮົາຂາຍເບິດກ່ອນ ເຮົາຊິສັ່ງ ແປ້ງຮູ້ແລ້ວ 60 ບາດ ເຫັດຂຽວ ໄມ້ບໍ່ ໄມ້ ໄປສະຫວັນແລ້ວ ບຸນທີ່ວ່າສະຫວັນແລ້ວ ຢ່າຜິດກັນ ໄປ 20 ບາດນະເດ້ ໄດ້ ໄປຈັກຮ້ອຍ ມາຢ້ານປ່ຽນ ປະມານສອງ ຫາເງິນຈ່າຍເພິ່ນກ່ອນພີ່ນ້ອງ ເຮົາຊິເອົາຫຼຽນໃຫ້ລາວກ່ອນ ໂອ້ຍ ມາຂອບໃຈຫຼາຍໆ ຫຼຽນນີ້ ຫົກເນາະ ຈ້າ ຍັງຫຼາຍບໍ່? ເບິດແລ້ວ ຊິໄວ້ຊື້ຜັກ ໄດ້ຍິນວ່າບໍ່ມີເງິນທອນ ກໍເລີຍເອົາໃຫ້ ໄປ ໄປ ທັງຫຼາຍ ກັບ ກັບບໍ່? ສຸດແລ້ວພີ່ນ້ອງ ດຽວເລາະໄປນີ້ກ່ອນ ຫາຜັກຫອມກ່ອນ ສຸດແລ້ວ ສຸດແລ້ວ ເປີດຮ້ານເດີ ໂທຫາເດີ ມື້ນັ້ນນະມາແຕ່ປາກຊ່ອງ ວ່າຊິແວ່ຊື້ເລີຍ ອໍ ໂທຫາເລີຍ ໂອ້ຍ ແລ້ວປິດຮ້ານໄປຫາເຫັດຈ້າ ເປີດແລ້ວ ເປີດປົກກະຕິແລ້ວພີ່ນ້ອງ ບັດນີ້ ນີ້ໄງພີ່ນ້ອງ ລັງໂລລະ 30 ບາດ 2 ໂລ 50 ອັນນີ້ 20 ກໍໄດ້ ອັນນີ້ 20 20 ບາດ ເອົາຝາກໄວ້ນີ້ກ່ອນ ເອົານີ້ກ່ອນກໍໄດ້ ຍາມແລງ ຍາມແລງ ຕາມລະດູມັນ ມີຂອງມີຫຍັງເດ້ພີ່ນ້ອງ ມັນຍັງອຶດ ຂ້ອຍກໍບໍ່ເຂົ້າໃຈ ນັກກວ່າເຈົ້ານະ ນັກກວ່າເດ້ ຍັງເບົາຢູ່ ມີແຕ່ເອົາໄປກິນກ່ອນພີ່ນ້ອງ ຈາກພວກພໍ່ໃຫຍ່ຈໍເນາະ ບໍ່ເປັນຫຍັງ ໄລ່ໄປເລີຍອີກແລ້ວ ເອີ ບໍ່ມີເງິນບໍ່ມີຫຍັງກໍເປັດໄກ່ມາແລ້ວ ກໍເອົາຢູ່ ແຕ່ວ່າຢ່າໄປລັກມາໄດ ແລກປ່ຽນກັບປ່ຽນ ຊື້ໄດ້ຊື້ໄດ້ເດີ ເອີ ຄືເກົ່າ ຂາຍດີພີ່ນ້ອງ ຂາຍດີເດີ ຄົນມີຄ່າເດີພີ່ນ້ອງ ເອີ ຂາຍດີ ຂອງພໍ່ໃຫຍ່ຈໍພີ່ນ້ອງເນາະ ຊື້ໄດ້ເຊັ່ນໃດພີ່ນ້ອງ ພໍ່ໃຫຍ່ຈໍລາວມີຄ່າເດີພີ່ນ້ອງ ມີຄ່າພີ່ນ້ອງ ໃຜຈະມີຄ່າລະມາເອົາເດີ ຫ້າມລັກພີ່ນ້ອງ ຫ້າມລັກ ເອົາໄດ້ຢູ່ ກ້ວຍຊະນີພີ່ນ້ອງ ອັນນີ້ຢາເສັ້ນ ຜູ້ໃດມັກຢາເສັ້ນ ປ້າບົວເຂົ້າຮ້ານອັນນີ້ອີກແລ້ວ ຮ້ານຖ້ວຍອີກແລ້ວ. ປ້າເຮົາຄືໄດ້ເຂົ້າງາມແທ້ວ່າປີນີ້ ໂອ້ຍ ໄປມື້ນັ້ນໄປຕັດຫຍ້າໃນຫັ້ນນະ ໂພດໂພວ່າ ປີນີ້ງາມອີ່ຫຼີ ເຂົ້າລະໃຊ້ງາມ ເອົ້າ ກໍໄຄກວ່າປີກາຍນີ້ແຕ່ວ່າ ເວົ້າ ຂ້ອຍແຕ່ວ່າມັນຊິໄດ້ປີກາຍ ໂອ້ ມັນງາມເດ້ປີ ນີ້ ຕັດອັນນັ້ນນະ ຄັນນ້ອງນະ ຫຍ້ານະ ໄປເອົາຕັ້ງແຕ່ມື້ນັ້ນແຫຼະ ຝົນຕົກ ນ້ຳຕານ ຊິໄດ້ຢູ່ບໍ່? ເທົ່າໃດນີ້? 20 ບາດ 20 ບາດ 30. ກໍຊິໄດ້ເອົາຫັ້ນແຫຼະໄປໃສ່ນ້ຳຕານ ມັນແຕກແລ້ວ. ຂາມັນນີ້ ນີ້ ນີ້ ມັນມີຕຳໜິຢູ່ນີ້ ເບິ່ງແດ່ ຊື້ອີ່ຫຍັງກະ. ໂດຍ ບໍ່ຢາກໄດ້ອັນແຕກ ແຮງກະຈັບຖືກອັນແຕກ ພີ່ນ້ອງເອີຍ. ອີ່ຫຍັງບັດນີ້ ຊື້ກະປຸກກ່ອນ. 20 ບາດກ່ອນ 20 ບາດຈ້າ. ໃກ້ຊິເຂົ້າໜ້າໜາວແລ້ວພຸ້ນພີ່ນ້ອງ ຮ້ານເສື້ອຜ້າມາອີກແລ້ວເດີ. ຕອກມັດເຂົ້າ ພັນຕໍ່ຮ້ອຍພີ່ນ້ອງ ກໍຊື້ຂອງເພິ່ນຢູ່ນະ. 20 ບາດ ມາເຕະ 20 ບາດ. ເຫັດປວກ ພໍດີຖົງເທົ່າໃດ ອັນນີ້ນ້ອຍໆເນາະ. ບັດຄືດອກໃຫຍ່ຢູ່ຊະເນາະ. 80 ບາດ. ນີ້ ເຈົ້າຍັງມີຢູ່ໃດເຫັດປວກ? ມັນຍັງອອກຢູ່ ທາງເຮົາກໍຍັງອອກຄືກັນຫັ້ນແຫຼະ ບໍ່ມີເວລາໄປຫາເນາະພີ່ນ້ອງ. ເຫັດປວກຍັງມີຢູ່ ເກືອ. ສະບາຍດີ ສະບາຍດີ. ອີປ້າເຮົາສະບາຍດີ. ຊື້ຫຍັງກໍທັນໄດ້ກິນຢູ່. ຊື້ຫຍັງກໍບໍ່ກິນເນາະ. ໃຫ້ຕູ້ຊີມກ່ອນ. ເອີ ໄປໃສ່ອອກຊີໄວ້. ເບິດແລ້ວ ຍາມຕະຫຼາດແລງນະມາຢູ່. ໝ່ອງເຮົາເຄີຍເອົາເດ້ ໂທສັ່ງເອົາອີກຄືເກົ່າ. 10 ບາດບໍ່ນີ້ນະ ສາມອັນ 20 ບາດເຮົາຊື້ກໍບໍ່ໄດ້ ສາມອັນ 20 ໂອ້ຍ ໂອ້ ດີໆ ຍັງວ່ານະ. ແລ້ວກໍຕາຍເບິດເດ້ບາງຄົນ. ພີ່ນ້ອງເວົ້າແນວໃດກໍຊິເອົາ. 10 ບາດ. ແມ່ນ ຕາມມັນອຶດ ຕາມມັນອຶດ ກິນຕາມມັນອຶດນະ ໃສ່ອັນກ້ານໜຶ່ງ ມື້ລະກ້ານສອງກ້ານ ຢ່າໃສ່ຫຼາຍ ເອົາພໍເປັນກິນ. ແມ່ຄ້າພັດໂພແດ່ຈັກໜ້ອຍ ແມ່ຄ້າພັດຍຸບໃສ່ ຍຸບໃສ່. ຕົວະ ຕົວະ ເຂົາວ່າບໍ່. ຢ້ານລູກຄ້າບໍ່ຫອມ. ຢ້ານລູກ ເອີ ແມ່ນ. ກໍມາ. ຫື? ແກ້ວມັນກໍມາ. ຂາຍເອີຈ້າ ກໍເລີຍມາຊື້ ໄປເດີ ໄປປະເດີມເດີ ມື້ນີ້ເປີດວັນແລກ. ປະເດີມມັນຄືແຈກຟຣີ ຄືແຈກຟຣີນັ້ນ. ໄປເຈີມບໍ່? ຄືບໍ່ອອກເຫັນງວດນີ້ນະ. ອອກ ເຂົາເຈົ້າເກັບສະໜັ່ນທີບຢູ່. ຄັນລະ ຄັນລະ ມັນດອກນະ. ໄປທາງໃດ ຊິລົງໄປຢູ່? ໂອ້ຍ ໄປງູເຫຼືອມ ງູເຫຼືອມຢູ່. ມັນເປັນສີ ໄປຕື່ນຳກ່ຽວເຂົ້າ. ອໍ ຂ້ອຍຂ້າໄປຮັບຈ້າງກ່ຽວເຂົ້າເຂົາແລ້ວ ຈັ່ງບໍ່ໄດ້ໄປຫາເຫັດນະ ເຫັດແຖວມັນອອກຢູ່. ໂອ້ ໄປຕັດເຂົ້າ ຢູ່ໄກເຕີບຢູ່. ແລ້ວ ຊື້ຂອງແລ້ວມາ ແລ້ວ ຊິເມືອແລ້ວ. ໂອເຄຈ້າ ມາລາດເມື່ອວານ. ມ່ວນ. ໄປ ສູ້ໆ. ກັບແລ້ວພີ່ນ້ອງ ກັບແລ້ວບັດນີ້. ເອົາ 150 ເອີ ຫຼຸດເພີ່ມ. ລົງມາເອົາ ເອົາມາ ມັນຫິວ ຫິວ. ຊິເມືອແລ້ວນະ. ກັບແລ້ວ ກັບແລ້ວ ສວຍແລ້ວ. ໄປ. ຄ້າແດ່ ເພິ່ນໄປຮັບຈ້າງເຂົາແດ່. ໂອເຄຈ້າພີ່ນ້ອງ ໄປຈັກນາທີແລ້ວ ທຸກຄົນ 10 ປາຍແລ້ວ ໄດ້ແລ້ວ ປິດແລ້ວ. ໂອເຄຈ້າ ປ້າບົວກໍອຳລາພາຈາກແລ້ວຈ້າ ຂອງກໍໄດ້ຄົບຮຽບຮ້ອຍ ເມືອຕຽມ ໄປ ເຕັມກະຕ່າຄືເກົ່າ ກະຕ່ານ້ອຍ ເຕັມກະຕ່າຄືເກົ່າ. ໄປແລ້ວຈ້າ ຂອບຄຸນ ຂອບຄຸນທີ່ເຂົ້າມາໃຫ້ກຳລັງໃຈ ຂອບຄຸນທີ່ບໍ່ຂ້າມໂຄສະນາປ້າບົວເດີ. ໄປແລ້ວ ພົບພໍ້ປ້າບົວໃນຄລິບໜ້າຈ້າ. ຝາກກົດໄລກົດແຊ ຝາກຕິດຕາມລຸງພອນແດ່ເດີ ເບິ່ງໂຄສະນາໃຫ້ແດ່. ຈ້າ ຂໍຂອບຄຸນ ລຸງພອນກໍໄປແລ້ວ ມື້ນີ້ປ້າບົວຢູ່ກັບນ້ອງ ໄປເດ້ ປະມານ 2 ມື້ພຸ້ນແຫຼະຊິແລ້ວ ພີ່ນ້ອງເອີຍ. ໄປແລ້ວ ຂອບຄຸນ ຂອບຄຸນຫຼາຍໆ ຈ້າ.